ܝܡܨܝܬܘܢ ܩܪܝܬܘܢ ܠܗܝ؟ ܕܡܫܪܘ. ܐܦ ܐܢܐ. ܘܐܢܐ، ܐܢܐ. ܐܠܦ ܙܠܡܐ ܐ. ܐܠܦ ܪܘܚܐ ܐܘ. ܐܠܦ ܚܒܨܐ ܐܝ. ܐܗܐ، ܡܠܟܚܬ. ܒܣܡܬܐ ܝܠܗ ܩܪܝܐ ܘܠܫܢܐ؟ ܒܣܡܐ ܓܢܝܟܘܢ، ܒܣ ܠܐ ܨܪܚܝܬܘܢ ܪܒܐ. ܗܐ، ܐܚܬܘܢ ܒܣܝܡܐ، ܒܣܡܐ ܓܢܝܟܘܢ. ܒܣܡܐ ܓܢܐ ܕܒܒܐ ܘܝܡܝܟܘܢ ܬܠܡܝ̈ܕܐ ܠܘܟܘܢ ܕܝܬܘܢ ܒܩܪܝܐ ܠܫܢܐ ܕܝܘܟܘܢ. ܪܢܕܢ ܡܩܪܘܒ ܠܘܟܘܢ ܠܐ؟ ܝܠܐ ܒܚܝܠܐ ܕܐܠܗܐ ܚܕ ܝܘܡܐ ܒܩܪܝܬܘܢ ܪܒܐ ܪܢܕܐ. ܠܐ، ܗܐ، ܒܣܝܡܐ، ܠܐ ܐܡܪܢ، ܐܢܐ ܐܢܓܠܝܙܝ ܠܝܢ، ܠܐ ܡܟܝܬܘܢ ܡܢܝ ܐܢܓܠܝܙܝ. ܐܢܓܠܝܙܝ ܠܝܢ ܐܢܐ ܫܡܕܝ، ܒܣ ܐܢܐ ܒܣܝܡܐ ܝܠܗ ܚܠܘ؟ ܒܣܡܐ ܓܢܘܟ، ܒܣܡܐ ܓܢܘܟ. ܚܝܝܬܘܢ، ܐܠܗܐ ܢܛܪܘܟܘܢ. ܐܝ، ܚܝܬ.